ຄງານທາງການຕະຫຼາດ, ການອອກແບບ ແລະ ພັດທະນາບັນຈຸພັນເຄື່ອງແກງປ່າໄມ້ ກຸ່ມແມ່ບ້ານກະເສດຕະກອນບ້ານໂປ້ໝໍ, ເທດສະບານເມືອງບ້ານໂປ້, ອຳເພີຫາດໃຫຍ່, ຈັງຫວັດສົງຂາ. ເຄື່ອງແກງປ່າໄມ້ ກຸ່ມແມ່ບ້ານກະເສດຕະກອນບ້ານໂປ້ໝໍ ໄດ້ຮັບມາດຕະຖານຊຸມຊົນ ເປັນເຄື່ອງແກງທີ່ລູກຄ້າໃຫ້ການຍອມຮັບມາກກວ່າ 15 ປີ, ໂດຍຈັດຈຳໜ່າຍຂາຍສົ່ງໃຫ້ກັບແມ່ຄ້າໃນຕະຫຼາດ ແລະ ຂາຍປີກໜ້າຮ້ານຂອງຕົວເອງ. ຄວາມສຳຄັນຂອງບັນຫາ ໃນປັດຈຸບັນມີຜູ້ຜະລິດເຄື່ອງແກງສຳເລັດຮູບອອກວາງຈຳໜ່າຍເປັນຈຳນວນມາກ, ທຳໃຫ້ຜູ້ບໍລິໂພກເກີດຄວາມສັບສົນໃນການເລືອກຊື້ເຄື່ອງແກງສຳເລັດຮູບຂອງປ່າໄມ້ມາບໍລິໂພກ. ວັດຖຸປະສົງ ໜຶ່ງ ເພື່ອອອກແບບ ແລະ ພັດທະນາບັນຈຸພັນໃຫ້ກັບຜະລິດຕະພັນເຄື່ອງແກງປ່າໄມ້ ກຸ່ມແມ່ບ້ານກະເສດຕະກອນບ້ານໂປ້ໝໍ, ເຂດເທດສະບານບ້ານພຸ, ອຳເພີຫາດໃຫຍ່, ຈັງຫວັດສົງຂາ. ສອງ ເພື່ອສຶກສາຄວາມເພິ່ງພໍໃຈຂອງຜູ້ບໍລິໂພກທີ່ມີຕໍ່ການພັດທະນາບັນຈຸພັນເຄື່ອງແກງປ່າໄມ້ ກຸ່ມແມ່ບ້ານກະເສດຕະກອນບ້ານໂປ້ໝໍ, ເທດສະບານບ້ານພຸ, ອຳເພີຫາດໃຫຍ່, ຈັງຫວັດສົງຂາ. ຜົນທີ່ຄາດວ່າຈະໄດ້ຮັບ ໜຶ່ງ ໄດ້ຊາບເຖິງຜົນສຳຫຼວດທີ່ກ່ຽວກັບສະຖານະການທົ່ວໄປ ແລະ ພຶດຕິກຳການບໍລິໂພກເຄື່ອງແກງປ່າໄມ້ ກຸ່ມແມ່ບ້ານກະເສດຕະກອນບ້ານໂປ້ໝໍ, ເທດສະບານຕຳບົນບ້ານພຸ. ສອງ ໄດ້ຊາບເຖິງຄວາມເພິ່ງພໍໃຈຂອງຜູ້ບໍລິໂພກກ່ຽວກັບການພັດທະນາບັນຈຸພັນຮູບແບບໃໝ່ ແລະ ຮູບແບບກຣາຟິກບົນຕາສິນຄ້າທີ່ຈັດທຳ. ຂອບເຂດຂອງການວິໄຈ ການສຶກສາຄັ້ງນີ້ເປັນການສຶກສາເພື່ອພັດທະນາບັນຈຸພັນຮູບແບບກຣາຟິກບົນຕາສິນຄ້າ ແລະ ສະຫຼາກເຄື່ອງແກງປ່າໄມ້ ໃນຮູບແບບໃໝ່ຂອງກຸ່ມແມ່ບ້ານກະເສດຕະກອນບ້ານໂປ້ໝໍ ພາຍໃນເຂດເທດສະບານບ້ານພຸ, ອຳເພີຫາດໃຫຍ່, ຈັງຫວັດສົງຂາ. ປະຊາກອນແບ່ງອອກເປັນສອງກຸ່ມ, ກຸ່ມທີໜຶ່ງ ຜູ້ຊ່ຽວຊານທັງຫ້າທ່ານ ມີດັ່ງຕໍ່ໄປນີ້. ໜຶ່ງ ນາງສາວ ສາວິຕີ ພອນເສກ, ຕຳແໜ່ງນັກວິຊາການອຸດສາຫະກຳດ້ານການອອກແບບຜະລິດຕະພັນ. ສອງ ອາຈານ ທະນາກອນ ພຸດວັດທະນະພາ, ຕຳແໜ່ງຜູ້ຈັດການສູນບົ່ມເພາະວິສາຫະກິດ, ອາຈານປະຈຳວິຊາສາຂາການຕະຫຼາດ, ຄະນະບໍລິຫານທຸລະກິດ. ສາມ ອາຈານ ທະນະພົງ ວຸ້ນແສງ, ຕຳແໜ່ງອາຈານປະຈຳວິຊາສາຂາການບັນຊີ. ກຸ່ມທີສອງ ປະຊາກອນກຸ່ມແມ່ບ້ານບ້ານໂປ້ໝໍ ໃຊ້ແບບສອບຖາມຄວາມເພິ່ງພໍໃຈຈຳນວນ 400 ຊຸດ, ຊຶ່ງໄປເກັບແບບສອບຖາມແຖວຕະຫຼາດ. ຂໍ້ມູນສະຖິຕິທີ່ໃຊ້ ທາໂຣ ຢາມາເນ. ການວິເຄາະຂອງຜູ້ຊ່ຽວຊານດ້ານຕາສິນຄ້າ ສາມໃນຫ້າຂອງຜູ້ຊ່ຽວຊານເລືອກຕາສິນຄ້າແບບທີສາມ ເພາະສື່ເຖິງເຈົ້າຂອງກິດຈະການ, ແຕະໃຫ້ປັບສີເປັນສີສົ້ມ ເພາະມີຄວາມໂດດເດັ່ນ, ສີສັນໂດດເດັ່ນ. ຍັງມີການແນະນຳໃຫ້ປັບປຸງຕົວອັກສອນໃຫ້ມີຂະໜາດໃຫຍ່ກວ່າເດີມ, ທຳໃຫ້ມອງເຫັນຊັດເຈນ. ການວິເຄາະຂອງຜູ້ຊ່ຽວຊານດ້ານບັນຈຸພັນ ສີ່ໃນຫ້າຂອງຜູ້ຊ່ຽວຊານເລືອກບັນຈຸພັນແບບທີໜຶ່ງ ໂດຍນຳຜົນປະເມີນມາໃຊ້ທຳໃຫ້ເກີດປ້າຍສະຫຼາກ ແລະ ບັນຈຸພັນຕາມພາບທີ່ສະແດງ, ນຳໄປປະເມີນຄວາມເພິ່ງພໍໃຈຂອງຜູ້ບໍລິໂພກ. ຜົນວິເຄາະຂອງຜູ້ບໍລິໂພກໃຫ້ການປັບປຸງຂະໜາດຂອງຖົງໃຫ້ມີຂະໜາດເລັກລົງກວ່າເດີມຂອງປ່າໄມ້ດັ່ງພາບທີ່ສະແດງ. ຄວາມເພິ່ງພໍໃຈ ໜຶ່ງ ຄວາມເໝາະສົມຂອງສີຮູບພາບ ແລະ ຂະໜາດຕົວອັກສອນເທົ່າກັບ 4.02. ສອງ ຂະໜາດຮູບຊົງມີຄວາມເໝາະສົມ, ສວຍງາມ ເທົ່າກັບ 3.79. ສາມ ຄວາມເໝາະສົມຂອງຂະໜາດ ແລະ ປະລິມານເທົ່າກັບ 3.48. ສີ່ ໜ້າດຶງດູດໃຈເມື່ອພົບເຫັນເທົ່າກັບ 4.05. ຫ້າ ຮູບແບບສື່ເຖິງເອກະລັກເທົ່າກັບ 3.66. ຫົກ ມີຄວາມໂດດເດັ່ນແປກໃໝ່ເທົ່າກັບ 3.65. ເຈັດ ສາມາດດຶງດູດຕໍ່ການຊື້ຜະລິດຕະພັນໄດ້ເທົ່າກັບ 3.68. ແປດ ມີຄວາມແຂງແຮງທົນທານເທົ່າກັບ 3.89. ເກົ້າ ມີຄວາມສະດວກການໃຊ້ງານ, ໃຊ້ງານງ່າຍເທົ່າກັບ 3.59. 10 ມີຄວາມປອດໄພຕໍ່ການຂົນສົ່ງເທົ່າກັບ 3.30. ລວມເທົ່າກັບ 37.11. ງານວິໄຈໃນຄັ້ງນີ້ໄດ້ນຳສະເໜີຂອງຜູ້ຊ່ຽວຊານທັງຫ້າທ່ານ ແລະ ຜູ້ບໍລິໂພກຈຳນວນ 400 ທ່ານ ມາປັບປຸງແກ້ໄຂໃຫ້ດີຂຶ້ນກວ່າເດີມ ເພື່ອນຳໄປພັດທະນາບັນຈຸພັນຜະລິດຕະພັນເຄື່ອງແກງປ່າໄມ້ຕໍ່ໄປ. ຂໍຂອບຄຸນຜູ້ຊ່ຽວຊານ ນາງສາວ ສາວິຕີ ພອນເສກ, ຕຳແໜ່ງນັກວິຊາການອຸດສາຫະກຳດ້ານການອອກແບບຜະລິດຕະພັນ. ອາຈານ ທະນາກອນ ພຸດວັດທະນະພາ, ຕຳແໜ່ງຜູ້ຈັດການສູນບົ່ມເພາະວິສາຫະກິດ, ອາຈານປະຈຳສາຂາວິຊາການຕະຫຼາດ, ຄະນະບໍລິຫານທຸລະກິດ. ອາຈານ ທະນະພົງ ວຸ້ນແສງ, ຕຳແໜ່ງອາຈານປະຈຳສາຂາວິຊາການບັນຊີ, ຄະນະບໍລິຫານທຸລະກິດ ແລະ ອາຈານທີ່ປຶກສາໂຄງງານ ອາຈານ ຈາລຸມາດ ສະເໜຫາ.